ओं नमो नारायण नमो ओं नमो भगवते गणेशाय नमो भगवते गुरुवे नमः। सज्जन मानक नमस्कार। मु जाइथिली आपणकर ढेकानाल आपणकर ढेकानाल रे आमर जे दिव्य चेतनाधारी ओडपिक चैनल करिसथि से सेठी ग्रामदेवी कथा मते पचारिचंती एठी मु से विषय रे काली को हसरु भी आसीथिले। काली एते हसीथिले राक्षस माने मारिगिरी, किंतु आपण जे प्रचंड पराक्रमशाली माँ देवी दुर्गा जो आविर्भाव होते समस्त देवता तृतीय आखिर अग्नि प्रज्वलित होता से अग्नि से माँ प्रबल आविर्भूत होते क्या माने से समय रे आपणकर पराक्रमशाली असुर मान थिले तांका भितरे आपण महिषासुर मध्य थिला। सी समत को त्रिपुर विजयी होइथिला, देवता मान को हैरान करुला, कहिथिला आरे देवगण करिएछि पण त्रिपुरे रखाई देवी नाही, सरीगला तुम देवभोग पण अमृत तो खाई देवी नाही कहिथिले। आपण गोटे गीतिनाट वैष्णव पाणी लिखते कहिथिले, किंतु महिषासुरर जो अस्त्रघात माँ देवी ऊपर होता से बस्ते माँ देवी को शरीर अजस्र श्रोणित निर्गत हो भूमि पर पड़ा, किंतु सेई रक्तरु तत्क्षणात् सहस्र सहस्र चंडी चामुंडा माने जन्म होई संगे संगे से असुर मान आक्रमण करथिले। यह देखी माँ कृपामयी दयामयी वात्सल्य ममतामयी आमर गोटे चंडी रे गोटे पद कही गज गज फुण मुड़ मधु जाम पी जाम हम मधु मु पीऊची तू जेते गजबू गज छोट से कर मुहु अट्टहास करथिले माँ देवी। से अट्टहास शह शह चंडी आविर्भूत होई पुणी असुर मन को आक्रमण करथिले। यह सब देखी महामाई देवी रुद्रमूर्ति धारण करथिले आ क्रोध दृष्टि रे चारिआड़ को चाहिथिले एवं तांकर सेई क्रोध दृष्टि भितर पुणी भी सहस्र चंडी चामुंडा गदा ही पड़िले। से माने कौन कले पुणी से असुर मान को आक्रमण कले, जहा अगणित लक्ष लक्ष किड़िकिया नाद सहित प्रबल प्रबल आक्रमण करथिले असुर मान को। तत्परे देवी दुर्गा तांको बा जे महिषासुर थिले तांकर मेन रूप तांकर गोटे भी स्टोरी अच्छी आपणकर जमर महिषी से बुलुथिला जंगल रे गोटे मायावती मनारी से देखिला गोटे महिषी आसुची से सेठू सेठी गोटे गछ पछे लुचि जाइथिले। से महिषीटी सुंदर नारी देखी तांको गोड़ाई थिला। सेठू से सुंदर नारीटी देखला मते गोड़ोची से संगे पशु हो गला, से महिषी हो गला। महिषी हो गला बेले ये ताको जेहेतु जम महिषी ता संगे मिसी थिले तेणु महिषासुर आविर्भूत होता जे से स्त्री हूँ मायावती
ତାଙ୍କ ନାଁ। ତେଣୁ ମହିଷାସୁର ଆବିର୍ଭୂତ ହେଇଥିଲେ ସେଇଠୁ। ଅଧେ ଆପଣଙ୍କ ମହିଷୀ ରୂପ, ଅଧେ ଆପଣଙ୍କର ମାନବ ଶରୀରଧାରୀ ରୂପ ଥିଲା। ତେଣୁ ସେ ତାକୁ ଦେବୀ ଦୁର୍ଗା ବକ୍ଷ ଉପରେ ପାଦ ରଖି ତାକୁ ଶୂଳାଘାତ କରିଥିଲେ। ଆଉ ସେଇ ମହିଷା ଅସୁର ମିଶ୍ରିତ ଧାରଣକାରୀ ଦେବୀ ମୁଖକୁ ଚାହିଁ ପ୍ରାଣତ୍ୟାଗ କରିଥିଲା। ତେଣୁ ଯେତେବେଳେ ମେନ୍ ଅସୁର ସବୁ ଅସୁରକୁ ଚଣିଚାମୁଳେ ଖାଇଦେଲେ, ମେନ୍ ଅସୁର ମରିଗଲା। ସେ ହାସ୍ୟ ଦୃଷ୍ଟିରୁ ବହିର୍ଗତ ହୋଇଥିବା ଚଣ୍ଡୀଚାମୁଣ୍ଡା ମାନଙ୍କୁ ଦୁର୍ଗା କହିଲେ, ହେ ମୋର କନ୍ୟା, ତୁମେ ଏତେ ଜନ୍ମ ଆସିଛ ମୋଠୁ, ମୁଁ ଭାରି ଖୁସି, ଯାହାର ମୋର କନ୍ୟା ଲକ୍ଷ ଲକ୍ଷ, ତୁମେ ମାନେ ଚିରଜୀବୀ ହୁଅ, ଆଶୀର୍ବାଦ ଦେଇଥିଲେ। କିନ୍ତୁ ଏଇ ପୃଥିବୀରେ ରହିବ, ମୁଁ ତୁମ୍ଭ ମାନଙ୍କୁ ବିଭିନ୍ନ ପୁରପଲ୍ଲୀରେ ଅଧିଷ୍ଠାତ୍ରୀ ଦେବୀ ରୂପେ ସଂସ୍ଥାପନ କରିଦେବି ବା କରିଦେଉଛି। ତୁମେ ମାନେ ସେହି ଗ୍ରାମ ବା ନଗର ବା ଜଙ୍ଗଲ ରକ୍ଷୟତ୍ରୀ, ପାଳୟତ୍ରୀ, ମାତୃ ଦେବୀ ରୂପେ ଲୋକମାନଙ୍କ ଦ୍ୱାରା ସମ୍ପୂଜିତା ହେବ। ଲୋକ ବା ସଂସାରର ଜନସମୂହ ତୁମ୍ଭ ମାନଙ୍କୁ ପୂଜା କରିବ। ଚତୁର୍ବିଧ ଅନୁଷ୍ଠାନରେ ଅଗ୍ରିବରଣ କରିବ ଓ ମାର୍ଜନା କରିବ। ତୁମମାନେ ସର୍ବଦା ଗ୍ରାମ ଓ ନଗରରେ ପ୍ରତ୍ୟେକ ନରନାରୀଙ୍କର ମଙ୍ଗଳ ବିଧାନରେ ରତ ରହିବ। ତେଣୁ ଲୋକମାନେ ତୁମ୍ଭମାନଙ୍କୁ ସର୍ବମଙ୍ଗଳା ଓ ମୋର ପ୍ରତିନିଧି ରୂପେ ପୂଜା କରି ବଳି ଭୋଗ ଦେବେ, ବଳି ଓ ଭୋଜ୍ୟ ଦେବେ। ଗ୍ରାମ, ଜଙ୍ଗଲ, ନଗର ଯେଉଁଠି ଯେଉଁଠି ତୁମେ ରହିବ, ସେହିପରି ଯେପରି ସର୍ବଦା ଧର୍ମପଥରେ ଗତି କରିବ, ସେ ଦାୟିତ୍ୱ ମଧ୍ୟ ତୁମ୍ଭ ଉପରେ ମୁଁ ଦେଲି, ମା ଦୁର୍ଗା କହିଥିଲେ। ଯଦି ଲୋକମାନେ ସତ୍ୟ ଓ ଧର୍ମ ମାର୍ଗ ଛାଡ଼ି ଅଧର୍ମ ଅନୀତି ଆଚରଣ କରିବେ, ସେମାନଙ୍କୁ ତୁମ୍ଭେ ମାନେ ନାନାବିଧ ଦଣ୍ଡ ଦେବ, ଶକ୍ତି ମଧ୍ୟ ମୁଁ ତୁମକୁ ଦେଉଛି। ସେଇ ଦିନ ଠାରୁ ଅଦ୍ୟାବଧି ପ୍ରତ୍ୟେକ ପୁରପଲ୍ଲୀରେ ବା ଜଙ୍ଗଲରେ ସେଇ ସବୁ ଚଣ୍ଡୀଚାମୁଣ୍ଡା ମାନେ ବିଭିନ୍ନ ନାମ ବହନ କରି ସେଇ ଗ୍ରାମ ବା ସେଇ ନଗରରେ ଅଧିଷ୍ଠାତ୍ରୀ ଦେବୀ ରୂପେ ପୂଜା ପାଇ ଆସୁଅଛନ୍ତି। ତେଣୁ ସେମାନଙ୍କୁ ଗ୍ରାମ ଦେବତୀ ବା ନଗର ପାଳିକା ଦେବୀ ରୂପେ ଆମ୍ଭେମାନେ ବହୁ ମାନ୍ୟତା ଦେଇଥାଉ। ଏହି ଦେବୀ ମାନେ କୌଣସି କାରଣରୁ ଅସନ୍ତୁଷ୍ଟ ହେଲେ କାଳିସୀ ସାହାଯ୍ୟରେ ନିଜର ପ୍ରତିକ୍ରିୟା ପ୍ରକାଶ କରି ଲୋକମାନଙ୍କୁ ସମାଧାନ କରିଦିଅନ୍ତି। ମାନେ ଲୋକଙ୍କୁ କାଳିସୀ ଲାଗେ, କୁହନ୍ତି କାଳିସୀ ଲାଗିଛି, ଓ କାହାର କୌଣସି ଅନୀତି ଅନ୍ୟାୟ ଦେଖାଇ ତାକୁ ପ୍ରାୟଶ୍ଚିତ ଅନୁତାପ କରିବାକୁ ଆଦେଶ ଦେଇଥାନ୍ତି। ତେଣୁ ଏହି ଦେବୀ ମାନଙ୍କୁ ଲୋକାଳୟ ମାନଙ୍କରେ ଅଧିଷ୍ଠାତ୍ରୀ ଦେବୀ ବା ଲୌକିକ ଦେବୀ ରୂପେ ମଧ୍ୟ ଗଣ୍ୟ କରାଯାଇଛି। ଏହି ଦେବୀ ମାନେ ମଧ୍ୟ ରାଜପ୍ରସାଦରେ ଗଡ଼ ମାନଙ୍କରେ ବିଭିନ୍ନ ନାମ ଧାରଣ କରି ସମ୍ପୂଜିତା ହୋଇଛନ୍ତି। ଏହି ଦେବୀ ମାନଙ୍କ ମଧ୍ୟରୁ କେତେକ ଅରଣ୍ୟରେ ରହି ବନ ଦୁର୍ଗା ରୂପେ ପୂଜା ପାଉଛନ୍ତି, ଯଥା ବ୍ରାହ୍ମଣୀ, ଯଥା ଭଟ୍ଟାରିକା, ଯଥା ମା ତାରିଣୀ, ମା ସଙ୍କଟ ତାରିଣୀ, ମା ଉଗ୍ରତାରା, ଏଇଭଳି ବହୁ ଦେବୀ ଅଛନ୍ତି।
ତେଣୁ ଗିରି କନ୍ଦର ମାନଙ୍କରେ ବା ପାହାଡ଼ ପର୍ବତ ମାନଙ୍କରେ ମଧ୍ୟ ଏମାନେ ରହିଥାନ୍ତି। ଏପରେ ଆପଣଙ୍କର ମହେନ୍ଦ୍ରଗିରିରେ କନେକ ସୂର୍ଯ୍ୟ ଦେବୀ ଅଛନ୍ତି, ଝାଲିଆ ଦେବୀ ଅଛନ୍ତି, ଆଉ କୁରେଇଶୁଣୀ ଦେବୀ ଅଛନ୍ତି, ଏମିତି କେଉଁ ଦେବୀ ଅଛନ୍ତି, ମା ଯମ ମା ସାତ ଭଉଣୀ ଅଛନ୍ତି, ଯାହାଙ୍କ ବିଷୟରେ ଅଚ୍ୟୁତ ଲେଖିଛନ୍ତି ମାନେ ଯମ ମା ସାତ ଭଉଣୀ ବାଟ ଜଗି ନଥିବ, ଦୁଷ୍ଟ ମାନଙ୍କୁ ସେଇ ମଉଡି ଖାଇବ। ତେଣୁ ଯମ ମା ସାତ ଭଉଣୀ ଏବେ ବି ସେଠି ପ୍ରସିଦ୍ଧ, କାହିଁକିନା ସେ ଜାଗାରେ ଯଦି କୌଣସି ଲୋକ ପହଞ୍ଚେ ଏବେ ବି ତାଙ୍କ ଅଙ୍ଗ ପ୍ରତ୍ୟଙ୍ଗ ସବୁ ବଧିର ହେଇଯିବ, ଏମିତି କାନକୁ କିଛି ଶୁଭିବ ନାହିଁ। ଏବେ ବି ଯଦି କିଏ ଚାହାନ୍ତି ପରୀକ୍ଷା କରିବାକୁ ଯାଇପାରନ୍ତି। ଏବେ ବି ସେ ଜାଗାରେ ପହଞ୍ଚିଲେ ରକ୍ତ ଗଦା ହେଇଥିବ, କୋଉଠୁ ରକ୍ତ ଆସେ, କିଏ ବଳି ଦିଏ ତା ମୁଁ ଜାଣିନି। ମୁଁ ସେଠି ଆମର ମାନସିକ ସ୍ତରରେ ଥରେ ଚଣ୍ଡୀ କରିବାକୁ ଯାଇଥିଲି। ମୁଁ ଚଣ୍ଡୀ କଣ କରିବି, ମୋ କାନ ବଧିରା, ମୋ ଅଙ୍ଗ ବଧିରା, ମୋ ଝିଅ ସବୁ ବରଫ ହେଇଗଲା, ତଥାପି ମୁଁ ଚଣ୍ଡୀ କଲି। ଆଉ ଯୋଉମାନେ ଚଣ୍ଡୀ କରୁଥିଲେ ବସିକି ସେମାନେ ଗୋଟେ କ୍ଷଣ ବସି ପାରିଲେ ନାହିଁ। କିନ୍ତୁ ଆମ ସାଙ୍ଗରେ ଯୋଉ ସାଧୁ ଥିଲେ ତାଙ୍କ ନାଁ ଥିଲା ବଂଶୀଧର ରାଜ ମହାରାଜ, ସେ ସେଠି ବସିଲେ, ଶୁଣିଲେ, ତାଙ୍କ ଅଙ୍ଗ ପ୍ରତ୍ୟଙ୍ଗ ବୋଧେ ବଧିରା ହେଇଥିଲା, ସେ ଉପଭୋଗୀ। ତେଣୁ ଏହିପରି ଦେବୀ ଅଛନ୍ତି ବଣରେ, ଯୋଉଠି ସବୁବେଳେ ମାନେ କଥା କହୁଛନ୍ତି, ମାନେ ସାଙ୍ଗେ ସାଙ୍ଗେ ଦେଖଉଛି ଆଲୌକିକ କର୍ମ। ତେଣୁ ଦେବୀଙ୍କ ସମୟ କଥା ହଉଛି ସମୁଦ୍ର, ତାଙ୍କୁ କହିବା ଆମ ପକ୍ଷରେ ଏତେ କଷ୍ଟସାଧ୍ୟ ଯାହା କହିହବନି, କିନ୍ତୁ ଯାହା ଉପଭୋଗ କରୁଛି ବର୍ତ୍ତମାନ ବି, ଯୋଉ ଯଜ୍ଞ ଏବେ ଆସୁଛି ଶିବରାତ୍ରି ପରେ ଦ୍ୱିତୀୟା ତିଥି ପରେ ଆରମ୍ଭ ହବ, ସେଇ ଯଜ୍ଞ ଗଲା ପରେ ଯମ ମା ସାତ ଭଉଣୀ ଦେଇକି ଆମେ ଯିବା ଆସିବା କରୁ। ବୁଲି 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 100ଟି ନଡିଆ ଗଛ ପାହାଚ ବୁଲିଲା ପରେ ଯମ ମା ସାତ ଭଉଣୀ ପଡିବେ। ପୁଣି ଆଉ 10 କୋଟିଟା ନଡିଆ ଗଛ ଭିତରେ ଆମ ଯଜ୍ଞ ସ୍ଥାନ। ତେଣୁ ଏଇ ଯୋଉ ଦେବୀ ମା ଅଛନ୍ତି, ଆଉ ଯୋଉ ଦେବୀ ମାଙ୍କ ଠାରୁ ଦୁର୍ଗାଙ୍କ ଠାରୁ ସମ୍ଭବୀ ଥିଲେ, ତାଙ୍କର କର୍ତ୍ତୃତ୍ୱ ବହୁତ ଅଧିକା, ସେ ବହୁତ ଶକ୍ତିର ଅଧିକାରୀ। ଏମାନେ ମାଙ୍କ ଭଳି ଦିବ୍ୟ ଗୁଣ ସମ୍ପୂର୍ଣ୍ଣ ଭାବରେ ତାଙ୍କ ପାଖରେ ଅଛି। ଯଦିଓ ଏମାନେ ଲୋକମାନଙ୍କର କଲ୍ୟାଣ କରନ୍ତି, ଆପଦ ବିପଦ ଖଣ୍ଡନ କରନ୍ତି, ତଥାପି ଏମାନଙ୍କର ଏଇ ଶକ୍ତି ଟିକେ ସଂକୁଚିତ ଓ ସୀମିତ। କାହିଁକିନା ଆଦ୍ୟାଶକ୍ତିଙ୍କ ଧୁ ଏମାନେ ଆସିଛନ୍ତି। ଯେମିତି ଗୁରୁ ସବୁ ଦିଏ, କିନ୍ତୁ ଗୋଟିଏ ଜିନିଷ ରଖିଥାଏ, ବ୍ରହ୍ମ ଅସ୍ତ୍ର ସେ ଦିଏନି। ଆଉ ସେ ଗୁରୁ ଯେତେବେଳେ ସେ ଅସ୍ତ୍ର ପ୍ରଦାନ କରିବ, ସେ ଆଉ କାହାକୁ କେହି ମାନିବେ ନାହିଁ, ଏ ଦେବୀ ମାନେ ବି ତାଙ୍କୁ ଛାଡିବେ ନାହିଁ। ତଥାପି ମାଙ୍କ ଆଶୀର୍ବାଦରୁ ଏମାନେ ଲୋକମାନଙ୍କୁ ଦିବ୍ୟ ପଥ ବତାଇଥାନ୍ତି, ଦିବ୍ୟ ବିଧାନ କରେଇଥାନ୍ତି, ସଚ୍ଚିଦାନନ୍ଦ ଭଗବାନ ଆଡକୁ ନେଇଥାନ୍ତି। ବେଳେ ବେଳେ ସେଇ ଦେବୀ ଭିତରେ ଦେବୀ ଅଛନ୍ତି, ସେ ନେଇପାରନ୍ତି ନାହିଁ। କିନ୍ତୁ ମନୁଷ୍ୟମାନେ ଯେତେବେଳେ ପର୍ଯ୍ୟନ୍ତ ସତ୍ୟ, ଧର୍ମ, ନ୍ୟାୟ, ପ୍ରେମ ଜୀବନ ଯାପନ କରୁଥିବେ, ସେତେବେଳେ ପର୍ଯ୍ୟନ୍ତ ଏଇ ଗ୍ରାମ ବା ନଗରୀ ବା ଜଙ୍ଗଲରେ ଦେବୀ ମାନେ ସେମାନଙ୍କୁ ଆକସ୍ମିକ ଭୋଗ, ବୈରାଗ୍ୟ, ଆପଦ ବିପଦରୁ ରକ୍ଷା କରୁଥିବେ ବା କରିପାରିବେ। ଲୋକେ ଧର୍ମପଥ ହୁଡିଲେ
अर्धव पथरे गति कले यही देवी माने सेमानकु कौन प्रकार कर्मफल को रक्षा करि पारंती नाही से कर्मफल से लोक भोगिबे यही देवी मानक नहीं किसी असुविधा मत रही अछि ताहला लोक मान जदि तामसिक स्वभाव जगत रे अछंती से लोक मान जदि हिंसा ईर्षा देश कलह लुंठन अत्याचार रक्तपात धर्षण अपकर्म रे माति जाती तेबे यही ग्राम और नगरी जो देवी मान अछंती से अंतरिता हो जाता पड़ी जाती खाली पत्थर पड़ी जाए तेणु यही देवी मान पाखक पड़ी जाती जो देवी कठोर से आसी शांति ताकू कहते माँ गोटे विपदर कथा से लोक मैंने यही कर तेणु आम तो पाक पलि आसलु से शून्यगर्भ मूर्ति कौन सी अपशक्ति आसी प्रवेश कर जाती तथा भूत बेताल प्रेत से देवी पड़े पशि जाती महाशून्य भितर सूक्ष्म लोक मानकर अनेक पिचासी शक्ति रही भी से पिचासी मैंने पशि जाती जाणी ऋणी पशि जाती आ पशिकी से गाँ को विपद घटी था फल ग्राम नगरी नाना प्रकार मारात्मक रोग आउ नाना प्रकार व्याधि नाना प्रकार माने आपणकर अत्याचार हुए लोक माने उन्नत ही परस्पर मध्य हंगामा दंगा करती लोक मान मन विकृति हो जाए से भितर पिशाच शक्ति प्रभृति प्रबल हो जाए फल ग्राम सहर वन पर्वत ठारू आरंभ कर समग्र देशर परिवेश सब बिगड़ जहाँ वर्तमान चली तेणु मनुष्य समाज अधोगति हुए मनुष्य मानकर यही ज्वलंत विकृत क्रियाक्रम देखी अधपतन देखी यही अपशक्ति और छद्म देवी माने खूब आनंद उल्लास कर नाचती एवं मनुष्य को आहरी अधपतित करती यही दिगरे से अपदेवी माने परोक्षे प्रबतई था पशुवे दिए तू या कर से कर ताकू मार ताकू आण ताकू कर तापति यही करता दुखर कथा आज आम देश में परस्पर पुरपल्ली यही दैव दुर्घटना मान घटाऊँ मोर जहाँ आशंका हुए आम ग्राम और सहर मानक अधिष्ठात्री कल्याणमयी देवी माने आउ सेमानक मूर्ति भितर नहांती समान मूर्ति भितर अपशक्ति पिचासी मैंने प्रवेश कर आस्था कमी सारे एवं वर्तमान चतुर्थ दिगरे जो सब शोचनीय अमानुषिक क्रियाकांड घटुची जो सब अहौतिक मारात्मक दुर्घटना मान घटुची ये सब से भूत बेताल पिचाची मानक निष्ठिर हटकारिजार फल तेणु मु आज ये कहली और अन्य समय पुणी ए देवी मां कथा कहबी आउ ये हूँ आपणकर देवी पुराण नंदिकेश्वर पुराण कालिका पुराण ये सब विषय जे जानी से सब एक कथा को सत बुझे आ जो मैंने न जानी एक कथा को सत बुझे ना हरि ओम तत्सत जय माँ शारदा जय माँ दुर्गे दुर्गति नाशिनी माँ कृपामयी दयामयी आपत को अनंत कोटि प्रणाम हे पिचा शक्ति हे बेताल शक्ति आपत्ति आपन प्रणाम कारण मुझे आप प्रणाम आप विकृत करदे हरि ओम तत्सत शांति शांति सुशांति भवतु सर्वारिष्ट शांति भवतु पार्वती विनाश सप्तति भवतु पुनः भवतु मंगल भवतु।